ກາບສະບາຍດີຍາມແລງຈ້າພີ່ນ້ອງ ມາທັກທາຍກັນຢູ່ທົ່ງຢູ່ທ່າຈ້າ. ສະບາຍດີກັນເບິດສູ່ຜູ້ສູ່ຄົນເດີພີ່ນ້ອງເອີຍ. ຍິນດີຕ້ອນຮັບສູ່ຊ່ອງແມ່ນ້ອງບົວຄືເກົ່າຄືເດີມ. ສະບາຍດີພີ່ນ້ອງ ຍາມມື້ແລງ. ລຸງພອນລາວຕຽມເຄື່ອງປູກລາວແລ້ວພີ່ນ້ອງ. ຕຽມຫົວຜັກ ຫົວຜັກທີ່ປ້າບົວຊື້ມື້ເຊົ້ານີ້ແຫຼະ ຊິເອົາມາປູກແລ້ວຈ້າ. ມື້ນີ້ເພິ່ນອອກກ່ອນປູກແລ້ວນີ້ເນາະເພິ່ນ. ປູກຫອມ ໃຫ້ປ້າບົວກ່ອນ ມື້ແລງຈັ່ງຫອມ. ປູກຜັກຫອມໄວ້ໃສ່ກ໋ວຍຕຽວ. ເລີ່ມຕົ້ນດ້ວຍການປູກຜັກຫອມກ່ອນ. ຕົວນີ້ຄືດຳແທ້. ມັນຫ້ອຍ ມັນຂຶ້ນລາ ຢ່າມັນແຫຼະ ບໍ່ໄດ້ເອົານ້ຳລົງມາລ້າງມັນນີ້ກະ ບໍ່ ຜັກບົວຫວຽດມານຳ. ຢາກໄດ້ຜັກທຽມໂທນແຕ່ບໍ່ມີ. ຜັກບົວແບ່ງກະຄັກ ບົວຫຍັງ ບົວແດງນະ ບົວກິນດອກນະ. ມັນບໍ່ມີຫັ້ນຕິ ຢູ່ໃສມີຂາຍ? ຕ້ອງຫາເລາະຊື້ໄປເລື້ອຍ ຫາເບິ່ງໆໄປເລື້ອຍ ຕະຫຼາດນັດ. ໄວ້ອ້ອມໃສ່ຂຽດ ແກງໃສ່ຂຽດ ໄດ້ດອກມັນໜຶ້ງກິນກໍແຊບຫວານ. ແດດແຮງພີ່ນ້ອງ ແດດຮ້ອນ. ວ່າເຊົ້າໜາວມື້ດຽວກໍປູ້ແດດ ແດດຈັດ ແດດຈັດເລີຍ. ມື້ໃດມັນຊິໜາວ? ທັນວາ. ເດືອນຫຍັງ? ທັນວາ ເດືອນ 2 ເດືອນ 1. ຕັດຍອດປອກເປືອກເກົ່າເພິ່ນອອກກ່ອນພີ່ນ້ອງ ຊິໄດ້ຍອດຂຶ້ນໄວໆ. ພໍດີແລ້ວກັບລໍໃຫ້ແດດອ່ອນໆລົງແດ່ຈັກໜ້ອຍ ຈັ່ງໄປນັ່ງປູກກັນກັບລຸງພອນ. ນີ້ເດ້ ນີ້ຄືບໍ່ອອກຈັກເທື່ອ ເຂົາລົງໄປເຂົາລົງມາຫົວນີ້. ທັນໄດ້ເຖິງທີ່ເພິ່ນ. ເຮັດແງະເອົາໂລດເນາະນີ້ ແລ້ວເຂົາບໍ່ແງະເອົາຊະ ແງະເອົາແຫຼະ ບໍ່ແງະ ແງະຕອນນີ້ກໍພຸ້ນແຫຼະ ຕອນປູກ ປູກອີກ. ດິນຊາຍມັນງາມດີເນາະ ຮອດຍາມເພິ່ນນັ້ນ ຮອດລະດູປູກເພິ່ນແຫຼະອອກໜໍ່ໂລດເນາະ. ບໍ່ທັນໄດ້ປູກກໍອອກໜໍ່ກ່ອນລະ ແມ່ໜໍ່ເພິ່ນນະງາມແທ້ໆ ອອກໃບແຫຼະ. ຍາຍພອນວ່າມີເຜືອກ ເຜືອກ ເຜືອກນີ້ແຫຼະ ເຜືອກຈີນ ເຜືອກອັນນີ້ແຫຼະ ຊິເອົານຳເທີມາປູກຢູ່. ເຜືອກນ້ຳ ເຜືອກນ້ຳກໍມີ ເຜືອກຈີນກໍມີ ເຂົາວ່າ ປູກເຜືອກນ້ຳ ເຈົ້າເຜືອກນ້ຳກິນແຊບ ເຜືອກນ້ຳມັນກໍພາຍເດ້ ໃນສວນຂ້າງອັນຫ້ອງນ້ຳເທີນະ ເຫັນບໍ່ ຂະຫຍາຍຢູ່ ເຜືອກນ້ຳ ເອົາໂລດແຫຼະໜໍ່ມັນ ເໜັບໄປເລີຍ ຕາມຮ່ອງນ້ຳ. ເຮັດແນວໃດກິນເຜືອກນ້ຳ ໝົກກໍໄດ້ບໍ່? ເທົ່າໃດເກາະ ອັນນີ້ຂ້ອຍຊື້ນະ 100 80 ບາດ 80 ບາດ 80 ບາດເນາະ ໂອ້ ໄດ້ຫຼາຍເຕີບຢູ່ພີ່ນ້ອງ. ໂອ້ ໂຕນີ້ໜໍ່ຫຼາຍຂະໜາດ ໄດ້ຫຼາຍເຕີບຢູ່ ປູກຈົບດີກໍຊິໄດ້ອັນນັ້ນຢູ່ດອກ ໄດ້ນານໃຫຍ່ຢູ່ດອກ. ອອກເດ້. ແລ້ວເພິ່ນກໍອອກຮາກ ປົງຮາກ ປົງອັນນີ້ ແລ້ວກໍແທງໜໍ່ຂຶ້ນມາ. ຕົວໃດບໍ່ມີໜໍ່ກໍຕັດປາຍໂລດແຫຼະ. ໂອ້ ຫຼາຍຢູ່. ໄດ້ 400-500 ພຸ້ນ ບໍ່ຈັກມັນຂາຍ ປູກມັນ. ໂອ້ຍ ເອົາແຄ່ກິນໃສ່ອ້ອມໃສ່ແກງຕົວເອງພໍແລ້ວກັນ ເຄແລ້ວເນາະພີ່ນ້ອງ. ເຫຼືອກິນຈັ່ງວ່າຂາຍ ເຫຼືອກິນຈັ່ງເວົ້າເລື່ອງຂາຍ. 80 ບາດ. ເອົາຄືນ້ອງບິກເວົ້າຫັ້ນແຫຼະ ເຂົ້າຫວ່ານນ້ຳ 10 ກວ່າຊອກ 60-70 ໄດ້ຫຼາຍແລ້ວເທີ ບໍ່ຫຼຸບດອກ. ອັນນີ້ຄືກັນ. 80 ບາດ. ໂອ້ຍ ເຢັນດີພີ່ນ້ອງ ຢູ່ຖຽງໄຮ່ຖຽງນາ ພໍດີແຫຼະ ບັນຍາກາດໜ້າຮ້ອນ ຈະລົງມາເຝົ້າສວນຢູ່ທົ່ງນານີ້. ພໍແລ້ວ ພໍແລ້ວລະບໍ່ນີ້ ຍັງ. ແຍກປູກຫົວດຽວ ຫົວດຽວເອົາເດ້ພີ່ນ້ອງ. ມັນແຕກອອກ ຄືດຽວກັບຫົວຂ່າຫັ້ນແຫຼະ ອັນດຽວກັນ ພວກເປັນຫົວ. ແມ່ນ ມັນບໍ່ໄດ້ປູກມັນຈັກເທື່ອ ອັນນີ້ປູກເປັນກໍເລີຍ. ມັນບໍ່ງາມກະໃສ່ຝຸ່ນໃສ່ປຸຍໄປແລ້ວ ມັນກະໃຫຍ່ຂຶ້ນ ໃສ່ ພໍເພິ່ນແທງຮາກອອກມາໃໝ່ກໍໂອເຄແລ້ວນະ. ນີ້ເພິ່ນບໍ່ງາມ ມັນກໍໃສ່ໝົດ ມັນເພິ່ນກໍອອກມາກໍເປັນຫົວໃຜຫົວມັນຄືກັນແຫຼະ. ທາງນີ້ກໍຫົວໜຶ່ງ ທາງນີ້ກໍຫົວໜຶ່ງ ຄັນເປັນສົມບູນ ອັນນີ້ກໍບໍ່ສົມບູນກໍຕາຍ. ຊຸມມັນເປັນອັນນີ້ນະ ມັນບໍ່ສົມບູນ ມັນຕາຍ. ໂອ້ຍ ແປງປູກລຸງພອນກໍຍັງບໍ່ໄດ້ພ້ອມປານໃດດອກ ທັນໄດ້ໃສ່ຮອດຝຸ່ນ ມັນຍັງຮ້ອນ. ຈັ່ງມາເບິ່ງຕອນປູກພີ່ນ້ອງ. ພໍ່ໃຫຍ່ພອນເລີ່ມແປງປູກແລ້ວຈ້ະພີ່ນ້ອງ. ເພິ່ນເຮັດແປງແບບນີ້ພີ່ນ້ອງ ເອົານ້ຳໄປຕາມຮ່ອງເອົາ. ແປງປູກລຸງພອນ ຈັກເພິ່ນຊິປູກອີ່ຫຍັງແດ່ ແຕ່ຕຽມແປງໄວ້ສາມໄຮ່ນາແລ້ວຈ້າພີ່ນ້ອງ. ຕຽມແປງປູກຂອງເພິ່ນ ຈັກເອົາມັນອອກເຮັດຫຍັງ ເອົາໄວ້ມັນເປັນຮົ່ມຕົ້ນກະທັນນັ້ນ ແລ້ວເພິ່ນກິນໝາກມັນ ເປັນໜາມ ຕາດຳ ໜາມກະສອມຂຶ້ນໃຫ້ມັນຫວິດຕິເນາະພີ່ນ້ອງ. ແນວກິນໄດ້ຈົ່ງໄວ້ໂລດ ເປັນຮົ່ມເພາະນັ່ງພັກນັ່ງເຊົາ. ໂອ້ ແດດແທ້. ດຳເທົ່າໃດພັດແຫ້ງເບາະ. ຕ້ອງຊື້ກຸບຊື້ງອບມາໃສ່ລະເຖົ້າເອີຍ. ໂອ້ຍ ມັນຫຍ້າເນົ່າຂະໜາດໃນ ຮາກມັນຊິລົງ. ພໍລາວເຮັດໄປພີ່ນ້ອງ ຄືບໍ່ປ່ອຍນ້ຳລົງມາໂລດ ຊິໄດ້ຮູ້ວ່າມັນໄປທາງໃດທາງໃດ. ອັດນ້ຳໃສ່ ຈັບກ່ອນ ປື້ອນແລ້ວ ປ່ອຍນ້ຳລົງມາ ປ່ອຍນ້ຳລົງມານະຄືໂຫດໄດ໋. ເຮັດແປງບໍ່ໃຫຍ່ພີ່ນ້ອງ ເຮັດແປງຊ່ຳນີ້ພີ່ນ້ອງ ແປງປູກລຸງພອນ ພໍດີຢູ່ຄົນລະຝັ່ງລູກ. ສ່ວນນາເຂົ້າລາວກະນ້ຳເຕັມແລ້ວພີ່ນ້ອງ ນ້ຳຖ້ວມແລ້ວ. ອັບເດດນາເຂົ້າລຸງພອນ ມີນ້ຳແລ້ວຈ້າ ເພິ່ນມາເຂົ້າເພິ່ນ ພໍດີແຫຼະ ກະຊິປ່ອຍນ້ຳລົງມາໃສ່ແປງຜັກລາວນີ້ ປ່ອຍໃຫ້ເຂົ້າຂຶ້ນໜໍ່ບັດນີ້ເນາະ ເພິ່ນເປີດໃສ່ເມື່ອຄືນ ເປີດນ້ຳໃສ່. ປູກອີ່ຫຍັງເສັດຮຽບຮ້ອຍ ຈັ່ງຄ່ອຍເລາະແຊມຮົ້ວບາດນີ້ ສ້ອມແຊມຮົ້ວໃຫ້ມັນດີ ໆ ໄປນຳ ເຮັດໄປນຳຮົ້ວ ເຮັດໄປທີລະຢ່າງ ມັນບໍ່ທັນເຫັນຂຽວໆ ມັນກໍບໍ່ທັນຢາກເຂົ້າມາດອກ ງົວກໍໄດ້ ງົວຄວາຍກໍໄດ້ ແຕ່ວ່າລະເຫັນຂຽວໆ ລະບໍ່ໄດ້ແລ້ວບາດນີ້ ຮົ້ວບໍ່ດີກໍເສຍແຮງເປົ່າໂລດແລ້ວບາດນີ້. ບູນ້ຳມັນພາຍອອກ ໂອ້ຍ ພີ່ນ້ອງ ມື້ອື່ນເຊົ້າຈັ່ງປູກ ເປັນຫຍັງສະ ມານ້ຳໄວ້ຫຼືແນວໃດ ປູກໂລດແລ້ວເນາະ ເໜັບໂລດເນາະ ເໜັບຄາວດຽວກໍແລ້ວ ບໍ່ຫຼາຍດອກ ຊ່ອຍກັນເໜັບ ໃຫ້ເພິ່ນເຮັດແປງເພິ່ນໃຫ້ຮຽບຮ້ອຍກ່ອນ. ນ້ຳລຸງພອນມາແລ້ວ ໄຫຼລຸຍໆ ມາແລ້ວພວກພີ່ນ້ອງ ຄັ້ງແລກໃນຊີວິດທີ່ປະດິດນ້ຳເອງ ໂອ້ຍ ຂໍຢ່າເສຍແຮງເປົ່າເຖາະເນາະ ພີ່ນ້ອງເນາະ. ນ້ຳລາວ ເພາະວ່າລາວຝັງທໍ່ໄວ້ຢູ່ແລ້ວ ແຕ່ຄັນນາລາວແຕ່ລະຄັນ ກໍຄືປ່ອຍທໍ່ ປ່ອຍທໍ່ລົງໄປໂລດ. ມັນເຕັມໝົດນີ້ກໍໄປທາງນັ້ນອີກ ໄຖທາງໃຫ້ມັນໄປພີ່ນ້ອງ. ລຸງພອນ ບົວກໍພໍໄປຖອຍໃໝ່ແລ້ວເດີເຖົ້າ. ມີຢູ່ໄດ໋ອັນໜຶ່ງ. ຕົວມັນດີ. ຕົວມັນແຕກ. ເອົາຕົວນີ້ມາໃສ່ກ່ອນ. ປູກຜັກບົວ. ຜັກບົວ. ພໍ່ໄອ້ໂຊກ ພໍ່ໄອ້ໂຊກບອກ ຄູ່ແຂ່ງເກີດຂຶ້ນແລ້ວ ພໍ່ໄອ້ໂຊກວ່າ ພີ່ນ້ອງປ້ອງປາຍ. ໂອ້ ລາວປູກມາ 2-3 ປີແລ້ວເດ້ພີ່ນ້ອງ ແຕ່ວ່າລາວມີໜອງເດ້ ໜອງລາວໃຫຍ່ນະນີ້ ນີ້ລາວຈົກຈັກໝື່ນບໍ່ເຮີ້ຍ ໜອງເລິກແຮງຂອງລາວນະ ເຮັດນາແຊງໄດ້ເລີຍ. ລາວບໍ່ຈຳເປັນຕ້ອງໃຊ້ນ້ຳບາດານຄືລຸງພອນ ພື້ນທີ່ລາວຫຼາຍ ທີ່ດິນລາວຫຼາຍ ລາວໃຫ້ແມັກໂຄມາຈົກໜອງ ໂອ້ຍ ເປັນຕາຢ້ານກະດໍ້ໜອງລາວນະ. ອັນຕະລາຍເນາະ ຮັກສາຍາກພີ່ນ້ອງ. ປ້າບົວນະ ຕອນຈົກໜອງອັນຫຼັງບ້ານນີ້ນະ ໜອງທີ່ປ້າບົວລ້ຽງປາຢູ່ຊຸມື້ນີ້ ນ້ອງບິກນ້ອງບອຍຍັງນ້ອຍເດ້ ປ້າບົວນຶກເຖິງລູກຫັ້ນນະ ຢ້ານຮັກສາລູກ ຢ້ານຜິດພາດຫັ້ນນະພີ່ນ້ອງ ປ້າບົວກໍເລີຍບໍ່ໃຫ້ເພິ່ນຈົກເລິກ ຢ້ານມັນເກີດອີ່ຫຍັງທີ່ແນວເຮົາບໍ່ຄາດຄິດກັບລູກຫັ້ນເດ້. ລຸງພອນລາວເຮັດໄປ ຫົດໄປໄກແທ້ ປູກຮອດພຸ້ນຢູ່ບໍ່? ຫົດປຽກໆເລີຍເດີ ຄັ້ງແລກນີ້ນະ ເພາະວ່າຜັກບົວເພິ່ນກໍຄ່ອນຂ້າງແຫ້ງຢູ່. ຊຶມເຂົ້າຮ່ອງກໍພໍແຫ້ງນ້ຳ. ນັ້ນແຫຼະ ພີ້ແຫຼະ ໝ່ອງມັນຈະບໍ່ຊຶມ ຫົວຮ່ອງເຈົ້ານີ້ແຫຼະ. ຈັ່ງມາຄອຍຊົມສວນລຸງພອນເດີພີ່ນ້ອງເດີ. ຂໍເວລາໃຫ້ລຸງພອນຈັກ 1 ເດືອນ ຂໍເວລາເລີ່ມຈາກນີ້ໄປ ຂໍເວລາ 1 ເດືອນ. ພອນທຶນບໍ່ພໍຊື່ໆ ລຸງພອນທຶນພໍນີ້ ລຸງພອນເຊັດແລ້ວນີ້ນະ. ຂໍເວລາ 1 ເດືອນ ຈັ່ງຄ່ອຍມາເບິ່ງມາຊົມນຳກັນເນາະ ວ່າມັນຊິມີຜົນຜະລິດ ຜົນລະປູກອີ່ຫຍັງຂອງລາວເກີດຂຶ້ນແດ່. ກໍຕິດຕາມກັນໄປເລື້ອຍໆເນາະພີ່ນ້ອງເນາະ ຕິດຕາມໃຫ້ກຳລັງໃຈປ້າບົວກັບລຸງພອນກັນໄປເລື້ອຍໆ ຍາວໆເດີຈ້າພີ່ນ້ອງຈ້າ. ເຂົ້າເລີຍເດ້ນ້ຳ. ນ້ຳເລີ່ມຊຶມເຂົ້າແລ້ວເນາະ. ຊຶມເຂົ້າແລ້ວ. ພຸ້ນມັນຊິລົ້ນຮ່ອງແລ້ວພຸ້ນ ນ້ຳຊິລົ້ນຮ່ອງເຈົ້າແລ້ວເຖົ້າ ເຈົ້າຕ້ອງນູນຮ່ອງຂຶ້ນ ຫຍັບຂຶ້ນອີກ. ແປງຜັກລຸງພອນ ປຸກລຸງພອນບາດນີ້. ເອົາລົດໃສ່ບໍ່? ໂອ້ຍ ຕົວເອງປູກກໍຕົວເອງຊິຖາມໝູ່. ໂອ້ຍ ແລ້ວແຕ່ເຈົ້າໂລດແຫຼະ. ທຳໄດ້ ທຳໄດ້. ແລ້ວແຕ່ລຸງພອນຢາກປູກຊ່ຳໃດກໍໄດ້. ປູກຖີ່ໆເນາະພີ່ນ້ອງ. ໃຊ້ໄມ້ບັນທັດເຮັດແຖວໂພດ. ຂ້ອຍເປັນຄົນປູກ ເມຍຂ້ອຍເປັນຄົນແທກ. ຈວດໄປລຸງພອນ ຈວດໄປ. ຊຸ່ມຢູ່ບໍ່ເຮີ້ຍ? ດິນມັນບໍ່ທັນໄດ້. ຫຍັບໄມ້ ຫຍັບເຂົ້າໄປ. ເຄິ່ງບໍ່? ເອີ ນັ້ນແຫຼະ. ເຊິ່ງຢູ່ບໍ່ພີ່ນ້ອງ? ໄມ້ລຸງພອນເຊິ່ງຢູ່ບໍ່? ບໍ່ເຊິ່ງ ປ້າບົວຊິຕີລຸງພອນໄດ໋ນີ້. ຊື່ຄົງນ້ອງ. ຕົງຢູ່ບໍ່? ຕົງຢູ່ບໍ່? ວ່າຄຳວ່າເຊິ່ງ ພາສາລາວວ່າເຊິ່ງບໍ່? ເຊິ່ງບໍ່? ບໍ່ເຊິ່ງ ບໍ່ເຊິ່ງ. ທັງພີ່ນ້ອງທັງຝັ່ງໄທ ຫຼືພາກອີສານກໍຊິຕົງໄໝ? ຕົງບໍ່? ແຖວຕົງບໍ່? ທາງລາວແນວໃດ? ແຖວຊື່. ນັ້ນລະພີ່ນ້ອງ ເຫດຜົນທີ່ມາຂອງຄຳວ່າແຖວຊື່. ຢືນຊື່ຄິງນິ່ງ ເພາະວ່າຢືນຕົງ. ເນາະ ຈັ່ງຂໍເວລາລຸງພອນຈັກເດືອນໜຶ່ງ ຈັ່ງມາຕິດຕາມເບິ່ງຜົນງານລຸງພອນພີ່ນ້ອງ. ປ່ອຍໃຫ້ລາວຈັດການບໍລິຫານຂອງລາວໄປເລື້ອຍໆ. ເອົາ ເຈົ້າກະຕູດໄມ້ນະ ຕະລູດມາພີ້ເຖົ້າ ຕະລູດມາພີ້ ແຖວໂຕນີ້ນະ. ໃສ ຫວ່າງໃດເມື່ອກີ້ນີ້ນະ? ແຖວເມື່ອກີ້ນະ ມັນຢູ່ໃນໃສ? ເຈົ້າກໍພັງມາ. ໂອ້ຍ ຕ້ອງໃຫ້ບອກ ຕ້ອງໃຫ້ສອນເນາະ ພີ່ນ້ອງເນາະ. ມັນບໍ່ໄດ້ມີພໍ່ທັບເດ້ເນາະພີ່ນ້ອງ ມີແມ່ທັບໄດ໋. ແມ່ທັບຄຸມ ບໍ່ໄດ້ມາຄຸມຈ້າ ມາອັບເດດໃຫ້ພີ່ໃຫ້ນ້ອງເຫັນ ວ່າລຸງພອນໄປເຖິງໃດແລ້ວ ແຕ່ລະມື້. ກໍໄປໄດ້ຍາວໄກເຕີບແລ້ວຈ້ະພີ່ນ້ອງ. ຮ່ອງລາວກໍແລ້ວເບິດແລ້ວ ເຫຼືອແຕ່ປູກຈ້າບາດນີ້. ສ່ວນນາເຂົ້າລາວກໍຫວ່ານແລ້ວລຽບຮ້ອຍ. ອັບເດດ ອັບເດດໃຫ້ເບິ່ງ ນີ້ ນີ້ ນີ້ຄືນາເຂົ້າລຸງພອນໄຮ່ດຽວນີ້ແຫຼະຈ້າ ຊິລ້ຽງປາຈ້າ. ນີ້ ໄຮ່ໃຕ້ຄັນໜອງນີ້ແຫຼະຈ້າ. ເພິ່ນເອົານ້ຳລົງລຽບຮ້ອຍ ເພິ່ນຫວ່ານແລ້ວ ແລ້ວກັບລູກເພິ່ນ. ພໍດີເລີຍ ເຮັດເປັນໝູ່ ນ້ອງໂຊກ ພໍ່ນ້ອງໂຊກ ແມ່ນ້ອງໂຊກ. ໂດຍ ປ້າບົວກໍຊິເກັບພາບບັນຍາກາດຍາມແລງໆ ກິດຈະກຳເລີ່ມເຮັດຮົ້ວເຮັດສວນຂອງລຸງພອນ ປູກຜັກປູກຫຍ້າຂອງລຸງພອນ ເອົາໄວ້ສ່ຳນີ້ລະຈ້າພີ່ນ້ອງ. ເອົາໄວ້ຕິດຕາມປ້າບົວ ແລະ ຄອບຄົວໃນຄລິບໜ້າຈ້າ. ຂອບຄຸນເດີ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີຈ້າພີ່ນ້ອງ. ໄປແລ້ວຈ້າ ສະບາຍດີ ສະບາຍດີ. ໄປຫາລຸງພອນກ່ອນ ໄປຫາລຸງພອນກ່ອນ ໃຫ້ລຸງພອນສະບາຍດີນຳ. ນີ້ ໃກ້ຊິສຳເລັດຂອງລາວແລ້ວ ໄປເຄິ່ງແລ້ວພີ່ນ້ອງ. ໄປ ສະບາຍດີ ພີ່ນ້ອງ ເອົາໃຈຊ່ວຍລຸງພອນ. ສູ້ໆ ສູ້ໆ.